ໂອ້ ມື້ນີ້ເມື່ອຍແຮງໆ ມື້ນີ້ ໄປຫາຊ່ອນຮວກ ຊ່ອນຮວກບໍ່ໄດ້ດອກ ໄດ້ກຸ້ງມາຢູ່ ກຸ້ງມາໄດ້ເຮັດເມນູໃຫ້ຊຸມເຈົ້າເບິ່ງນັ້ນລະ ດຽວຊິມາເຮັດເມນູໃຫ້ຊຸມເຈົ້າເບິ່ງ ເມນູແບບທີ່ເຮົາໄປກິນນຳຮ້ານອາຫານນັ້ນລະ ແລ້ວເຈ້ກໍໄປຫາງຸມມາຈົນໄດ້ລະ ອັນນີ້ຈະພາມາເຮັດກຸ້ງຊອດມະຂາມ ວ້າວ ແຊບເດີ້ ກັບເຂົ້າ ກັບແກ້ມກໍແຊບ ກຸ້ງຊອດມະຂາມ ດຽວຊິພາເຮັດ ບໍ່ຍາກເລີຍ ເຂົາຂາຍຈານລະ 300 ເຖິງຫຼັກພັນເນາະ ເຈ້ໄປຫາງຸມເອົາເອງເລີຍແຫຼະ. ບໍ່ຢາກພາກ ກໍໄດ້ບັກລີ້ນຟ້າມານຳນີ້ ມາກິນກັບແກ້ມມັນ ເພກາ ບັກລີ້ນຟ້າ ນີ້ ກຸ້ງທີ່ເຈ້ໄດ້ມານະ ລ້າງທຳຄວາມສະອາດ ຜ່າຫຼັງ ຜ່າຫຼັງໃຫ້ມັນສະອາດ ລ້າງທຳຄວາມສະອາດ ແລ້ວກໍມາເຄືອແປ້ງ ແປ້ງທອດກອບເນາະ ເຄືອບາງໆ ເຄືອແປ້ງແຫ້ງ ແລ້ວກໍໄປທອດ ທອດບໍ່ຕ້ອງດົນເດີ້ ກຸ້ງເຮົາຈະແຫ້ງ 1 ນາທີເຖິງ 2 ນາທີນີ້ລະ ໃຫ້ເນື້ອມັນຍັງເດ້ງຢູ່. ເວລາທອດກຸ້ງ ຜູ້ໃດຢ່າທອດດົນເດີ້ ກຸ້ງແຫ້ງເດ້ ບໍ່ແຊບເດ້. ອັນນີ້ມາເຮັດນ້ຳມັນໜ້ອຍ ນ້ຳມັນຊິເຮັດຍາກຫຍັງ ນ້ຳມະຂາມປຽກ. ມື້ນີ້ກຸ້ງເຈ້ຫຼາຍເດ້ ເຈ້ຊິໃສ່ຫຼາຍຈັກໜ້ອຍ. ຈະມີຫຍັງແດ່ ນ້ຳປາແທ້ເດີ້ ເຈ້ໃສ່ເປົາຫື້ ໃສ່ຊ້ອນເຄິ່ງ ຊ້ອນຕວງເຈ້ນັ້ນລະ. ມັນກໍມີນ້ຳມະຂາມປຽກ ນ້ຳມະຂາມປຽກກໍ 2 ຊ້ອນເຄິ່ງ ແລ້ວກໍມີນ້ຳຕານປີບ ນ້ຳຕານປີບ 2 ຊ້ອນເຄິ່ງ ໃຫ້ມັນອອກປ່ຽວຫວານ ປ່ຽວບັກຂາມ ແລ້ວກໍຕາມດ້ວຍຫວານ ຫວານນວນເນາະ. ເຮົາບໍ່ໃສ່ນ້ຳຕານຊາຍເດ້ ນ້ຳຕານຊາຍມັນຫວານແຫຼມ ໃສ່ນ້ຳຕານປີບ ນ້ຳຕານໝາກພ້າວເດີ້. ແລ້ວກໍເອົາໄປຄ້າງໝໍ້ບາດນີ້ ຄ້າງໃນກະທະ ແລ້ວຄ່ອຍເປີດແກັສ ຄ້ຽວ ຄ້ຽວຈົນມັນໜຽວຂຸ້ນ ແລ້ວເຮົາກໍເອົາມາລາດ ບໍ່ໄດ້ຍາກເລີຍ. ນີ້ແຫຼະ ກຸ້ງຊອດມະຂາມ ລາດລົງໄປໂລດນີ້. ວ້າວ ແລ້ວກໍໂຮຍຫອມຈຽວລົງບາດນີ້ ຜັກຊີໂລຍໜ້າລົງໄປນີ້ ບໍ່ຍາກເລີຍນີ້ ງ່າຍໆ ທຳຂາຍກໍງ່າຍ ທຳກິນກໍອະລ່ອຍ. ລອງໄປເຮັດກັນເບິ່ງ ແຊບເລີຍລະ.